မင်္ဂလာပါရှင်ကျမတို့မြန်မာနိုင်ငံအတွင်းမှာရင်ဆိုင်ကြုံတွေ့နေရတဲ့လူမျိုးပြဿနာတွေကိုဖြေရှားဆွေးနွေးနေတဲ့နေဆာတူဝအစီအစဉ်ကနေပြီးတော့ပြန်လည်ကြိုဆိုပါရစေ။ကျမအခင်ခင်မှာဒီ program ရဲ့ program host ဖြစ်ပါတယ်။ကျမတို့ဒီတစ်ပတ်မှာတော့နိုင်ငံတနိုင်ငံရဲ့ရန်တရားကိုလေပတ်အောင်ကူညီထောက်ပံ့ပေးတဲ့ဝန်ထမ်းပေါ့နော်။ကျမတို့မြန်မာနိုင်ငံမှာဆိုလို့ရှိရင်အစိုးရဝန်ထမ်းလို့ခေါ်ပါတယ်။ဒီအစိုးရဝန်ထမ်းနေနဲ့ပတ်သက်တဲ့ကိစ္စကိုဆွေးနွေးပေးမှာဖြစ်ပါတယ်ရှင်။ဒီအစိုးရဝန်ထမ်းနေဟာတကယ်တော့လက်တွေ့မှာတော့ဒါပြည်သူဝန်ထမ်းတွေပေါ့နော်ပြည်သူဝန်ထမ်းဒီကျမတို့ပြည်သူအခေါ်အစိုးရဝန်ထမ်းတွေဟာဒီအစိုးရတရက်ရဲ့တာဝန်ကိုပြည့်ပြည့်ကြည်ကြည်ပြွန်ပြွန်ဖြစ်လာအောင်လို့ရှေ့ဆက်နိုင်အောင်လို့ဒီထမ်းဆောင်ကြတဲ့ဝန်ထမ်းတွေဖြစ်ပါတယ်အဲ့တော့ဒီအစိုးရဝန်ထမ်းတွေကဒီအစိုးရဝန်ထမ်းဆိုတာအစိုးရဝန်ထမ်းနဲ့အလုပ်သမားဆိုတာကတကယ်တော့အတူတူပါပဲအဲ့တော့ဒီအစိုးရဝန်ထမ်းတွေဟာအလုပ်သမားခွင့်ရေးကိုပြည့်ဝရရလားမရနိုင်ဘူးလားပုံပြီးတော့ရနိုင်သလားဆိုတာတွေကိုဆွေးနွေးပေးနိုင်ဖို့ဒီဆရာဦးမင်းမင်းထွတ်ဒါကျောင်းအုပ်ကြီးပါအမကကြီတော်စုလေးမျက်နှာမြို့နယ်ကဖြစ်ပါတယ်သူကအခြေခံပညာရေးလှုပ်သားတက်မကများဘိုးလုံးမှုဆောင်ကော်မတီကဖြစ်ပါတယ်ရှင်ပြီးတော့ဆရာမဒေါ်မင်းမြို့အေးSTUM ကဘဟုဥဆောင်ကော်မတီကဖြစ်ပါတယ်ဒီဆရာနဲ့ဆရာမကိုဖိတ်ခေါ်ထားပါတယ်ရှင်ဟိုဆရာအနေနဲ့ပေါ့နော်အစိုးရဝန်ထမ်းဆိုတာအစိုးရဝန်ထမ်းရဲ့ယာတုအဆင့်ခွဲခြားချက်တွေရပိုင်ခွင့်နဲ့တာဝန်တွေကိုဘယ်လိုခွဲခြားတတ်မှတ်ထားလဲဆိုတာလေးကိုဆွေးနွေးပြပါအောင်ရှင်ဟုတ်ကဲ့လက်ရှိကျွန်တော်တို့မြန်မာနိုင်ငံမှာတော့ဝန်ထမ်းနေမှာပေါ့အစိုးရဝန်ထမ်းပဲပြောပြောပြည်သူဝန်ထမ်းပဲပြောပြောနိုင်ငံဝန်ထမ်းပဲပြောပြောပေါ့အဲ့ဒီမှာနှစ်မျိုးနှစ်စားခွဲထားတယ်အမှုတန်းပေါ့အမှုတန်းရင်အရာတန်းရင်ပေါ့အရာတန်းဆိုတာကတော့ပြန်နှံ့ဝင်အရာရှိတယ်ပေါ့executive officer အမှုတန်းဆိုတာတော့ကျွန်တော်တို့အောက်ခြေကအဲမှာအထွေထွေလှုပ်သားတွေရှိမယ်ကျွန်တော်တို့ပညာရေးဆိုင်ဆိုရင်အထွေထွေလှုပ်သားတွေရှိမယ်မူပြတွေရှိမယ်လယ်ပြတွေရှိမယ်မူလာတန်းကျောင်းတွေရှိမယ်အလယ်တန်းပြတွေရှိမယ်အထက်တန်းပြတွေရှိမယ်နောက်ရုံးပိုင်းဆိုင်ရာစည်ရည်တွေရှိမယ်ပေါ့နော်စီမံဒီရုံးပိုင်းဆိုင်ရာမှာလည်းဘုနကလိုအမှုတန်းရှိတယ်လို့အရာတန်းရှိတယ်ပေါ့နော်အဲ့ဒီလိုဖွဲ့ကြထားတယ်ပေါ့အဲ့တော့ဒီမှာကဟိုအစိုးရဝန်ထမ်းမှာလောလောဆယ်အားဖြင့်ဘယ်ဝန်ကြီးဌာနမဆိုအမှုတန်းအရာတန်းနှစ်ခုခွဲခြားထားပါတယ်။အဲ့ဒီအပြင်မှာခွဲခြားထားတဲ့အပြင်မှာခုနကပြောတဲ့အဲလုတ်ပိုင်ခွင့်တို့ရပိုင်ခွင့်တို့ပေါ့။ဥမာကျွန်တော်တို့မြို့နယ်မှာဆိုလို့ရှိရင်မြို့နယ်ပညာရေးမှုဒီဒါပြန်နှံ့ဝင်အရာရှိပေါ့။ AD အဆင့်ရှိတယ်ပေါ့။လက်ထောက်ညွှန်ကြားရေးမှုအဆင့်ပေါ့။အဲ့ဒါဆိုတဲ့အတွက်ကြောင့်မလို့မြို့နယ်နဲ့ပတ်သက်တဲ့စီမံခန့်ခွဲမှုမှန်တမ်းများသူဆုံးဖြတ်ခွင့်ရှိတယ်ပေါ့။ဒီလိုရှိပါတယ်။ဒါပေမဲ့ကျွန်တော်တို့ကျွန်တော်ဆိုအခုမူလာတန်းကျောင်းကြီးဖြစ်တဲ့အတွက်ကြောင့်မလို့ကျွန်တော်တို့မှာကျွန်တော်တို့ကျောင်းအတွက်ကိုပဲကျွန်တော်တို့ဆုံးဖြတ်ပိုင်ခွင့်ရှိတယ်။ဂျန်နဲ့ကျွန်တော်တို့ဆုံးဖြတ်လို့မရတဲ့ဟာတွေကြတော့အထက်ကိုတင်ပြရတာရှိတယ်ပေါ့အဲဒီလိုတော့ရှိတယ်ပေါ့နောက်တစ်ခုကတော့ဒီရပိုင်ခွင့်နဲ့ပတ်သက်ပြီးတော့လက်ရှိမြန်မာနိုင်ငံမှာရှိတဲ့ပြည်သူဝန်ထမ်းတွေအားလုံးကရပိုင်ခွင့်ကိုပြည်ပြည်ဝဝရလာဆိုအခုထက်ထိမရသေးပါဘူးမရသေးဘူးဆိုတာနိုင်ငံတကာစံချိန်စံညွှန်းနဲ့လည်းမမီသေးပါဘူးကျွန်တော်တို့နိုင်ငံရဲ့ပေးထားတဲ့လစာအရာဝန်ထမ်းတွေရဲ့ရပိုင်ခွင့်ကမတူပါဘူးအဲ့ဒီအပြင်မှာမှဟိုမှာကျွန်တော်တို့ပညာရေးဝန်ကြီးဌာနမှာဆိုရင်အခြေခံနဲ့အစ်စ်မြင့်ခွဲထားတယ်။ခွဲထားတဲ့နေရာမှာအခြေခံကိုပြောမယ်ဆိုရင်တော့အခြေခံရဲ့ရပိုင်ခွင့်ကတော်တော်ကြီးမှတော်တော်ကြီးနည်းနေပါတယ်။နည်းနေပါတယ်ဆိုတာလစာလောက်ပဲရတာပေါ့နော်။အဲ့လစာနဲ့လူမှုဘဝရည်ရွယ်ကိုဆောင်ရွက်မယ်ဆိုရင်လည်းဒါပြည့်စုံလုံလောက်တဲ့အနေအထားမဟုတ်ဘူးပေါ့။ဥပမာအခုလက်ရှိမြန်မာနိုင်ငံမှာရှိတဲ့အနည်းဆုံးလောက်ကလစာဖြစ်တဲ့4800ပေါ်မှာပဲမူတည်ထားတာပေါ့။မူတည်ထားတာဖြစ်တယ်။နောက်တစ်ခုကဒီအစ်စ်မြင့်ပညာမှာရှိတဲ့ဝန်ထမ်းတွေကြတော့တိုက်ခန်းတို့နေရာချထားရေးတို့ဒါမျိုးတွေရှိတယ်ပေါ့အာစာညာခေါ်တာပေါ့အစိမ့်ပညာတက်ကတူဆရာဆရာမတွေဒါမှလည်းသူတို့လည်းပြည့်ပြည့်ဝဝရကြပြီလားဆိုတော့ရှိရင်ပြည့်ပြည့်ဝဝရတဲ့အတိုင်းဒါတခုအထီတော့မရှိသေးပါဘူးလို့ကျွန်တော်ဆွေးနွေးချင်ပါတယ်ဟုတ်ကဲ့ဟုတ်ဆရာမရှင်အဲ့တော့လေကျွန်တော်တို့ဒီမြန်မာနိုင်ငံမှာဆိုလို့ရှိရင်ဒီဟိုအလုသမားဥပဒေနည်းဥပဒေရှိရပေါ့နော်ဟောအဲ့တော့ဒီအစိုးရဝန်ထမ်းနဲ့ဒီအလုသမားဥပဒေနည်းဥပဒေနဲ့ရောဟိုဘယ်လိုများပတ်သက်မှုရှိလဲဒါမှမဟုတ်အစိုးရဝန်ထမ်းဆိုတာလုံသမားဥပဒေနည်းဥပဒေနဲ့လုံးဝမဆိုင်ဘူးလားအစိုးရဝန်ထမ်းဥပဒေနည်းဥပဒေနဲ့တသက်ထားသလားဆိုတာကိုဆရာမရဲ့ဟိုအတွေ့အကြုံဟိုလေးဆွေးနွေးပြပါအောင်ရှင်ဟုတ်ဥပဒေကတော့ပေါ့နော်ဝန်ထမ်းနဲ့ပတ်သက်တဲ့သူတို့နိုင်ငံဝန်ထမ်းဥပဒေကတော့တသက်ရှိမယ်ကျမတို့ကတော့ factory act နဲ့သွားရပေါ့နော်ဒီဘက်မှာ law တွေသွားရရှိရပေါ့အဲ့ခါမှာဟိုပေါ့ဟိုတခုပြောချင်တာကဒီ factory act မှာပါတယ်ကျမကဟိုလူသမားတမကဆိုပေမဲ့မျိုးသမီးတယောက်လည်းဖြစ်နေတယ်ပေါ့နော်ပြီးလို့ရှိရင်လည်းကျမလူသမားတမကရဲ့မှာမျိုးသမီးအလုပ်သမားတွေရဲ့ဒီအနေထား right ကိုပေါ့နော်ပို့ပြီးတော့ချင်းကပ်ပြီးတော့ပေါ့နော်ဟိုကျမလောက်တာလည်းများတော့ဒီအလုပ်သမားဟိုနိုင်ငံဝန်ထမ်းတွေမှာလည်းမျိုးသမီးပေါ့နော်မျိုးသမီးဝန်ထမ်းတွေဟာ
บารีไม่ยากนี่ด่าเลยสรุปมาบอกไอ้น้องจ้างตัวพี่สูงลุชิ่งกูเห็นสาวเนี่ยกาลามาจูเล่ขึ้นนี่บ่เนาะพี่เองก็เลยมวยพี่เองเอาก็เลยมวยนี่ได้เฉยมาที่จูเล่ขึ้นนี่บ่เนาะถ้าที่หาตัวด้วยก็โอ้อุบลีมาพี่ทำไม่ไม่ยากนี่อ่ะบ่มาโอ้ก็เลยกูมีที่เป็นเฮาชีดูก็เลยเป็นเฮาชีดูชิ่งก็เลยทิ้งงานทำไปยามเอรุมุจูทำไปยามเอรุสุราก็นั่นสิยามเจอเลยที่เส้นมีปัญญาลุ่มอยู่แต่ก็ดูดีมาเราจะมาลุ่มด้วยยาวบ่เนาะแล้วโอ้เนี่ยจังนี่ลุงยูมากรออะไรเอาตัวเปลี่ยวลุชินยี่สิบยาพี่นี่มาใบลาเปลี่ยวนั่นเลยลุเปลี่ยวมาบ่แต่แกก็ด่าจะมาด้วยยาไปกันมาด่าฮะไม่พี่มันนี่ไปยามไปมาเนาะด่ากูโอ้ลิลิชูแข็งอะไรบ่พี่ลุชินเนี่ยคนยี่จินชินเนี่ยสูรุชินมีจังมีเนี่ยเส้นมีนี่กับไปคนยี่ที่อุชานี่พี่ว่าอุบลีจะคู่เดียร์เอามาโอ้ตัวจังอ่ะสองพี่ก็โอ้เสียดีเสียมาดีคนยี่ดีบ่เนาะปีรุ่นเนี่ยจะช่างวันนั้นนี่คนยี่ดีแต่เสียเสียมาเสียเสียดีป่าลุเสียเสียมาลุเปลี่ยวไปไหมช้าช้าตอนวันนั้นนี่คนยี่ดีบ่เนาะไอ้ที่ตามมาตัวพี่ตามวันทั้งสองวันไหมที่วันนั้นนี่คนยี่ดีฮะสองช่วงนี่เลยส่วนตามมาหกเดือนบ่อุบลีจะคู่เอามามีวันนี้ลุเดินสังการอย่างเสียบ่เนาะหัวไปการเราไม่ยาวส่วนเนาะที่ฮะก็ที่อุบลีฮะที่เอามุมสีบุกเลยจะมาว่าต้องแต่งมาว่าโอ้เอ๋อเลยที่คุณอาเสียก็ไม่กงวันนั้นเรื่องจูบีผีตัวไอ้บ่เนาะสุยาวันนั้นเนี่ยยาเด็กเนี่ยคุณยี่เรื่องพี่ว่ามีอะไรบุกลุกเจอเลยเออเสียนี่เนี่ยเป็นลูนิยามิวมาพี่ว่ามีอะไรเนี่ยเป็นลูนิยามิวมาสุยาวันนั้นเนี่ยฮะยาเด็กเนี่ยคุณยี่เรื่องตามันถ้าจอลงบีเอายาเนี่ยลูกเนี่ยนะเนี่ยมาดเลยเช่นเสียคุณอาเสียมาเบียดลูกบ่ฉันรู้มามิวบ่เนี่ยจีเลชีเดียบ่ฉันรู้มีมาไงไงเลชีကြည့်လက်ကများတယ်ပေါ့များတဲ့အခါမှာကြည့်လက်ကြောင်းနေမှာဝန်ထမ်းအင်အားတွေမရှိဘူး။များသောအားဖြင့်ကျွန်တော်အခြေခံပညာမှာဆ iam အင်အားများတယ်။များတဲ့အခါမှာအဲ့ဒီဆ iam တွေရဲ့ဟိုပါတွားရေးလာရေးအတွက်ဟိုတွားလာရေးမှာလူမှုဘဝလုံခြုံမှုပေါ့ဘဝလုံခြုံမှုနေထိုင်မှုပြဿနာတွေအများကြီးရှိပါတယ်။အဲ့ဒီအများကြီးရှိတဲ့ပြည်မှာမှာအဲ့ဒီတောကျောင်းမှာရှိတဲ့တောကြည့်လက်ဒေသတွေမှာတာဝန်ထမ်းဆောင်တယ်ကြည့်လက်ဒေသဆိုပြီးကျွန်တော်ဟိုပြည်နယ်တွေတိုင်းညီဒေသကြီးတွေရှိသလိုနောက်ပြည်နယ်တွေပေါ့ပြည်နယ်တွေမှာထမ်းဆောင်တဲ့ဆရာဆရာမတွေရှိတယ်။အဲ့ဒီတောင်ပေါ်ဒေသတွေရှိတယ်။အဲ့ဒီဒေသတွေမှာထမ်းဆောင်တဲ့ဆရာဆရာမတွေရဲ့ဆိုသွားပြီးတာဝန်ကျပြီပေါ့တာဝန်ကျလို့သွားပြီးတော့တာဝန်ထမ်းဆောင်ပြီဆိုလို့ရှိရင်ဝန်ထမ်းအင်အားမရှိဘူး။ဝန်ထမ်းအင်အားမရှိဘူး။အဲ့တော့တစ်ဖက်ကဘာပြန်ပြောလဲဆိုတော့အတိုင်းပြည်ကဆင်းရဲနေတယ်ပညာရေးအသုံးစရိတ်တွေကမြင့်တော့မြင့်နေတယ်ဒါမှမဟုတ်အဲ့အထီလောက်မရောက်သေးဘူးလို့ပြောတယ်။ဒါမှမဟုတ်ထိုက်တဲ့အားလျော်ဆိုတာကောင်းမွန်တဲ့ထိုက်တဲ့နဲ့တင့်တင့်မျှတာတဲ့နော်လုံကြုံစိတ်ချရတဲ့အဆောက်အဦလေးတစ်ခုလောက်ဆောက်ပေးမယ်ဆိုဒီဆရာမတွေကဒီမှာနေလို့ရတယ်ပေါ့တနည်းအားဖြင့်ပြောရရင်ဆရာမတွေဒီတွားပြီးတော့တာဝန်ထမ်းဆောင်တယ်ကလေးတွေရဲ့ပညာရေးအတွက်တာဝန်ထမ်းဆောင်တယ်ပေါ့လေဟိုထမ်းဆောင်တယ်ထမ်းဆောင်တဲ့အတွက်ကြောင့်မလို့သူတို့အတွက်လုံလောက်တဲ့လုံကြုံစိတ်ချရတဲ့ဝန်ကျင်ကောင်ဖန်တီးဖို့ဆိုတာဒါအစိုးရတိုင်းမှာတာဝန်ရှိတယ်အဲ့ဒီအခွင့်အရေးတွေကြတော့ဒါမရဘူးပေါ့ကိုမြန်မာနိုင်ငံမှာလက်ရှိအနေအထားအရမရသေးဘူးအဲမြို့ပေါ်เจ้าနေကြတော့မြို့ပေါ်เจ้าနေကြတော့များသောအားဖြင့်အလူရှင်ရှိတယ်ဟလာမြို့ပေါ်เจ้าနေမှာဝင်းကြီးဟိုဝင်းကြီးဌာနကလည်းမြို့ပေါ်ဥမာရန်ကုန်နဲ့မန္တလေးနဲ့အေယာဝတီမြို့အောင်မတူဘူးမန္တလေးတို့ရန်ကုန်တို့ဆိုလို့ရှိရင်သူကဝန်ထမ်းလိုင်းခန်းနေရှိတယ်ပေါ့เจ้าနေဆိုလဲဝန်ထမ်းအင်အားတိုက်တည်ရှိတယ်ပေါ့အဲ့ဒီဒီမှာနေရတယ်ပေါ့အဲ့တော့ခုနကဆရာမပြောသလိုပဲဥပဒေတစ်ခုတည်းအောက်မှာမညီမျှမှုဆိုတာရှိတယ်အဲဒီလိုမျိုးတွေရှိလာပါတယ်နောက်တစ်ခုကကျွန်တော်တို့လက်ရှိဒီဝန်ထမ်းတွေဟာလဲအဲဝန်ထမ်းတွေဟာလဲเนาะဒီ2017 လေဘာယူနီယံလောအရာအလုတ်သမားဆိုဒီမှာဆိုတဲ့အဓိပ္ပာယ်ဖွင့်ဆိုချက်ထဲမှာเนาะအစိုးရဝန်ထမ်းဟလာအိမ်အကူအလုတ်သမားနေစားအလုတ်သမားယာယီအလုတ်သမားစိုက်ပျိုးရေးအလုတ်သမားတွေဟာဒီလေဘာယူနီယံလောအရာအကျုံးဝင်တယ်အဲ့လိုအကျုံးဝင်တယ်အဲ့ထဲမှာမပါတာဆိုလို့လက်နက်ကင်တပ်ဖွဲ့ဖြစ်တဲ့မြန်မာနိုင်ငံရဲတပ်ဖွဲ့နဲ့တပ်မတော်နဲ့ပဲမပါတာเนาะဒါပေမဲ့ဒီဘက်မှာတခါဒီဥပဒေနဲ့ပတ်သက်ပြီးတော့ပြင်ဆင်မှုအတွက်လွှတ်တော်မှာဒါဆောင်ရွက်နေတယ်ပေါ့ဒါကတော့တစ်ပိုင်းပေါ့အဲ့တော့ဒီလောအရာအလုတ်သမားနဲ့ဒီပညာရေးဝန်ထမ်းအစိုးရဝန်ထမ်းနိုင်ငံဝန်ထမ်းပဲပြည်သူဝန်ထမ်းဘလို့ပြောပြောတဲ့ဟာဒီတပ်တွေပြေးညီရှိတယ်တနည်းအားဖြင့်ပြောရရင်အ ਨੇ စုံလောက်ကလာစားမြင့်ကျွန်တော်တို့ဝန်ထမ်းတွေရဲ့လာစားမြင့်လာမှာအဲ့တော့အာဆီယံနိုင်ငံတွေရဲ့လစာနဲ့ကျွန်တော်မြန်မာနိုင်ငံမှာရှိတဲ့လစာနဲ့ကိုချိန်ကြီးလိုက်ပါချိန်ကြီးလိုက်တဲ့အခါမှာမြန်မာနိုင်ငံရဲ့လစာဘယ်လောက်ရှိတယ်ဆိုတာအကုန်လုံးသိတယ်ဒါပေမဲ့လစာတိုးပြီးမှအကုန်စင်းတော့တိုးလာတယ်အဲ့တော့မထူးပြောလာတယ်နောက်တစ်ခုကဝန်ထမ်းတွေကလစာပဲတိုးတောင်းနေတယ်ဟလာဝန်ထမ်းတွေကလစာပဲတိုးတောင်းနေတယ်ဟိုအလုပ်ကြတော့မလုပ်ကြဘူးလို့ပြောတယ်ဒါပေမဲ့တကယ်တမ်းမြေပြင်မှာကြတော့အလုပ်လုပ်ရတဲ့ဟုဒီဒီမိုကရေစီဟိုပါဒီမိုကရေစီအစိုးရလက်ထက်မှာပေါ့
วันนั้นนี่ตัวเราเนี่ยเราเลวว่ะไปเราเลวว่ะเลยมั้งเราเชิงบีเลวว่ะเลยแล้วทำไมแต่พ่อมาเราต้องมาเรียนจ้าโรเชิงบูเลวว่ะเชิงบูเลวว่ะลาจ้าสวาชีทีแม่มาวันนั้นนี่มาเชิงบูลูสนิทเดนิ่งคนนี้ว่าเลวว่ะเลยไปนี่สิยังไม่ใช่ยังวันนั้นนี่สุดทำไมไอเชิงบูเลวว่ะลาจ้าสวาตัวพ่อมาไม่ดีแล้วอุบลีรอสิเดี๋ยวอันนี้อุบลีวูจีนตงมูไปมาอาเนลูลาทำไมมึงไม่กูไปอยู่ท่าราลาบ่ถ้าจังมูลมันยิ่งยามูรีฮะมีมันเองด้วยมาชินี่เด้โอ้เออเลยโอ้ปกติดีเลเวลล้อมาจากดูโอ้ต้นยันจีเนี่ยคันท่าจีเนี่ยปัตตาบีโร่บลูพอบยาเยดาท่าทะเลสุราเลวเลยใช่ไหมที่ subject matter เลยสุนิบีบ้างในตรงนั้นก็น่าจะทวีเดียนเอามาบ้างเนาะโอ้สายองบันเชนีเบกาลงเงินเชนีเบกาบ้างเนาะที่สุยานเนี่ยนี่จะบีโร่พาทัวร์ตัวเลยสุราตรงละผมวันนี้ตรงละโอ้ถ้าเราเต็มพี่เนี่ยตัดแม่เด็กบ้างเนาะตรงละกันนี่บีโร่ชาวละจ้าบ้างเนาะนับถ้าตรงละว่าสังเกตุบีโร่ตัดแม่เด็กปีอ่ะชาวล้านเอาไม่ยังจ้าละมาที่การเราลีดองเสียยาหรือต้องน้องชาวยาหรือแต่ไม่ได้เฉยมาแต่ขาดแต่ไม่มีปีจริงมาปีจริงเนี่ยการจะกูน่าจะเส้นพิจารณาได้ป่ะเนาะปีนี้เราทุกเดือนสูรุ่งชาวล้านเอาไปเราทุกเดือนย้อนจีปีจามิลูลีเออกูน่าย้อนจีอุบลีในตรงลูกค้าล้านแต่เนี่ยใช้เสบียร์เราดีอีสาจูบ่ะเนาะเราคอนทราสาจูบ่ะเราเราไล่จ้าเลยเอ็งอันนี้วิดีโอมาตัวว่าพาเสร็จตัวเลยส่วนจะมาดูดีเพิ่มมาเลยดีสเกลลี่บ้างส่วนอ่ะป่ะเนาะกูรู้มันลงไหนยังดีป่ะเนาะสเกลลี่บ้างพี่พูดว่า NSS เราต้องวันนี้ทำหน้ากันนี่มีดาริโอสิเมแล้วไม่ได้ทบไปไม่ได้สิละแต่ก็เราพาใช้เสพทั้งลมเลยส่วนทำหน้าคู่ป่ะตัวสาวอยู่วันนี้ทำหน้าตัวเลยกางเพิ่มทำหน้ามาตัวเลยกางมาเนาะดีอ่ะสเกลลี่บ้างแก่สิเลยส่วนลูกเชนจะมาดูขนาดนี้อาเซียนก็วันละจะลงมากูส่วนลูกเชนสาวลูกเลือดตาเรามาเป็นยังก็เวียนละเลยเป็นก็เวียนละเลยสูบยาเปลี่ยนนี่จ้าวิลี่ไอ้เราจะมาดูดิเลยไม่ตัวเราไม่ชิวบ่แล้วคู่ในงานยังก็เวียนละเลยตัวเรียกจ้าเราสังหารติงเราอย่างเลยที่เป็นยาวไปแต่เด็กจะมาดูดิหาติงไม่ยานี่เลยทำอยู่ดิชีเลยขาจ้าเราลีไอ้เราที่หาเลยลงเงินเสียเลยเทมาไปชีเลยเปลี่ยนไม่สูงเนาะแต่เพื่อการเลยสูงยาเลยเทมาไปชีเดือดจะมาดูเพื่อการลูกเชนลูกตัวมาดิเพิ่มมาเลยลูกเชนเลยเทมาไปชีเนาะที่จ้างตัวพิจารณาเราไม่ชิวทำไมแต่คู่ชีเลยป้าบลูจะมาดูป้าฟันเนี่ยพิจารณาไหนยามไม่บอกลูกไหนเนี่ยสุดเลยลูกมีกูรอตัวว่ายูเอวีคอร์เลยตัวเวทเทมาเลยวันนั้นที่เพิ่มมาเลยโอเคครับเออเลยจะมาเสียวพิจารณาบ่เนาะเสียวสูงยาวันนั้นเนี่ยมาก็ที่เป๊ะใช่มาเป็นลูกจ้างดูกูจ้างไม่สุดแล้วดีๆจ้าๆพิจารณาละสิล่ะถ้าหมูรู้เช่นเลยที่ father study ป่ะเนาะโหทำแม้เส้นมีตนนั้นนี่โมเมนต์นั้นนี่บลูฮาမျိုးတွေယူရမယ်ဆိုတာဒီကိုဟိုဘလူမျိုးဥပဒေနီးဥပဒေပြဋ္ဌာန်းချက်တွေ ਨੇ အဲသွားနေလဲဆိုတာလေးကိုလည်းဟိုဆရာဆက်ဆွေးနွေးပြပါဦးလက်ရှိကျွန်တော်တို့ကတော့ကျွန်တော်တို့ရှိမှာတော့ပေါ့เนาะနိုင်ငံဝန်ထမ်းနီးဥပဒေအရာပေါ့အမှတစ်ဆင့်မြင့်ယာရုတူဆောင်ရွက်တော်မယ်ဆိုလို့ရှိရင်ပေါ့ဒီအရာတန်းတွေပေါ့အရာတန်းတွေတစ်ဆင့်မြင့်ယာရုကိုซีซั่นส่งยอดออกมาส่วนตัววนๆสามวนเนี่ยไต่ดาแล้วแล้วทุกคนเราชื่อมาก็ยารุโดมูวาระတော့ရှိတယ်ဒါပေမဲ့ยารุโดมูวาระဒီလက်ရှိကျွန်တော်တို့ပညာရေးဌာနရဲ့ခြေခံပညာဦးစီးဌာနရဲ့ဝန်ကြီးဌာနရဲ့ยารุโดมูวาระကလောလောဆယ်အနေထားမှာတိကျတဲ့มูวาระမရှိပါအဲ့တော့တိကျတဲ့ခိုင်မာတဲ့มูวาระရဖို့အတွက်ကျွန်တော်တို့အမြဲတမ်းပြောနေပါတယ်ခုဟာကတော့လက်တင်ရာဇဂရောခေါ်ပြီးတော့တိတိကျကျมูวาระမဟုတ်ဘဲနဲ့အဲ့မှာလုတ်တဲ့အနည်းအများအလိုက်ရှိတယ်performance base ရှိတယ်သူ့ရဲ့ပညာအရေးရှင်းသတ်မှတ်ချက်ရှိတယ်လုံးတဲ့ရမှတ်တွေနဲ့အဲ့ဒီလိုအစင်းစင်သွားရတာဖြစ်ပါတယ်အဲ့တော့အဓိကကတော့ခုကျွန်တော်တို့မြန်မာနိုင်ငံမှာပညာရေးမှာပညာရေးပြုဝင်ပြောင်းလဲမှုကိုလုပ်နေတယ်အဲ့တော့မူဝါဒပိုင်းတွေပြောင်းတယ်မြို့သားပညာရေးမှာဗျူဟာစီမံကိန်းရဆောင်ရွက်နေတယ်ပေါ့ဆောင်ရွက်နေပင်တော့ညာလဲပဲအောက်ခြေမှာအနစ်နဲ့လာလာဟိုးမူလာတန်းပြအနေလှုပ်လာတဲ့လူတွေတော်တော်များများပညာရေးမှုလောက်ဖြစ်လာပြီဆို58 59လောက်ဖြစ်သွားတယ်အဲ့တော့ဒုတိယညွှန်ကြားရေးမှူးညွှန်ကြားရေးမှူးဒုတိယညွှန်ကြားရေးမှူးချုပ်ညွှန်ချုပ်အထီကိုတော်တော်လေးကိုဟိုဘယ်လိုခေါ်မလဲခဲရင်းနေပေါ့နော်ဒါအခုလက်ရှိရှိတဲ့ကျွန်တော်တို့ဒီအခြေခံပညာမှာရှိတဲ့ညွှန်ချုပ်ဒုချုပ်အဆင့်တောင်မှအဆင့်ဒါဟာအခုဒီအစိုးရ9နှစ်တာတက်တန်းကာလအတွင်းမှာဒါအခြေခံကနေပြီးတော့မူလာတန်းပြအားနေသွားတဲ့ညွှန်ချုပ်အထီတော့ပါလာပြီကျွန်တော်တို့လိုချင်တာအဲ့ဒါမဟုတ်ဘူးအခြေခံပညာနဲ့ပတ်သက်ပြီးတော့ဟုတ်လားအခြေခံပညာအကြောင်းကိုဂါဂါနာနာကျွမ်းကျွမ်းကျင်ကျင်နှံ့နှံ့ဆက်ဆက်သိမဲ့အောက်ကမူလာတန်းပြအနေပြီးတော့ထန်းဆောင်ပြီးတော့ဟလာအဆင့်ဆင့်သွားတဲ့ပြည်တော်စုအဆင့်ဒုဝင်ကြီးတော်၎င်းဝင်ကြီးတော်၎င်းနေရာမျိုးမှာအခြေခံကိုကျွမ်းကျင်နှံ့ဆက်တဲ့လူရှိမှဒါလည်းပုံကူတူရှိမှဒါလည်းဒီအခြေခံမြန်မာနိုင်ငံရဲ့အခြေခံပညာရေးကိုမြင့်လို့ရမှာပေါ့အဲ့တော့ဟိုမူဝါဒအားဖြင့်မရှိဘူးလားဆိုတော့ရှိတယ်ဒါပေမဲ့အဲ့မူဝါဒသည်တိကျလားမတိကျဘူးအဲ့မူဝါဒကိုကောင်းအောင်ဘယ်လိုလုပ်မလဲသက်ဆိုင်ရာနယ်ပယ်မှာရှိတဲ့ stakeholder တွေအားလုံးကိုခေါ်ပြီးတော့မူဝါဒကိုပြန်ဆွဲရမှာ
ียนสวยไปจอมาดีมัวระดีได้สิบาทดีได้เล่มเมสโลชินแต่ยารู้ขันทายมัวระเบียงช่วยมัวระดีใครมาตีจ่าไปจอจะจะนานาเวนันเนี่ยจูซาลูจินซีดีปอบเอาลามกูหากะสีดอสีเดแต่เมื่อเล็ดเดียจะรอคอยไอมัวระกูเดมิโอโดจ่าเดมิโอกูเชจินเดมิโออ่ะกูมีเนี่ยไปสักการ์มันนี่เอ็ดเวมาร์เองอ่ะมีมีเบียงเลยนี่เดี๋ยวจะมาหูโอ้โลกเดียมีอะไรลูกว่ายาดูลูกเนื้อเรลูกว่ายาเนื้อเรลูกว่ายาตัวอะไรมีอะไรลูกว่าจะยังเขเรปีโดอะไรมาอักรีบบ่งวยเบงงวยอยู่บ่ยารู้ตัวยี่ด้วยปัญหาเดิมเป็นบลูโลกเมื่อบลูกับปีโดบลูสาวยามเมื่อสุดทามีอะไรจะหันยังทามีแต่เกิดอะไรจะหันยังจะหันยังพี่นี่เดียบ่ไอพี่นี่เดียจะหันยังฮารีวไลจีไลเดียข้ามาไอยารู้ตัวเจเนลูกูได้กูว่าประสานปีเราปีเร็ข้าจารอบลูมาไลลูไม่ยาตัวเบียร์ได้เราทำไมเบียร์เราดีนี่เด้อบ่ดาดาริยาตอนนี้อาเป็นพี่วัยน้องอักดีเนี่ยปัดเดนนี่เด้อบ่ลาเบียร์อยู่กี่สาดดาริยูเลต้านั่นเดี๋ยวเราช่อช้าไหมสรุปเลยเด้อบ่เด็กเอลูดีกี่สาวช่อช้าจริงเนี่ยสรุปจริงยารู้ดูมัวร้าวจ้าจานาน่าคุณนึกว่าพี่เดือดรู้สวยนุ่ยบีดอมาหลัวทรงสวยนุ่ยบีดอมาที่จ้าเนี่ยมัวร้าตะคุยยาตัวอีสุไอ้มัวร้าแต่งสาวยามเป็นสรุปจริงพี่เอลูเด็ดดันซีซี่อะไรมาทำยังเอาปุ่นเล่นมีนาตัวช้าไปไหมไอ้กูสวยน้องช้าไปลาบีจชาบยาเรมิวเนชีเจชามาบยาเรมิวเนชีเจชาบยาเรปีเนนไดชีเจชามาบยาเรปีเนนไดดีไดชีเออแต่นายงานลงดีด่าให้ส่วนอากงลงแต่ยี่เดแต่ยามยาดามุเนชีอามาบุไอ้ที่ลงมาชีเดด้วยกาลาไปลงว่าที่อากงยี่ดีมาเนนามุรีสงชมุรีชีนี่เดไอ้กูนึกอะไรไปโอ้ที่พักกะที่อารมณ์มาอุบลีเนี่ยพัฒนาไปด้วยรอจันรู้ด่าชีกันปีนยามารอจันรู้ว่าชีกันปีนยามเสียชามารีพี่เดทำไมจันรู้ปีนยามอีลูกด่าลูกตรงไหนสรุปสรุปแล้วก็จะนั่งรู้ว่ายงเวนันสิเดียซีแมนคังเวมูเวนันสิเดียเต็งจ่ายเวนันยงเวนันสิเดียอันนี้มาหูเอาชีทุเรียลูกตาแต่สิยงสาวย่าสาวอันนี้พี่ว่าหูดูดีอ่ะยงจ่ายมูจูที่อัลลัวซงป่าวเวนันยองลูกจะนั่งรู้เลยตอนนี้อาพี่จะนั่งรู้เลยย่านาลูกตาพี่เดียแต่พักก็รอเสียงลูกยงว่าลูกตัวมารีอ่ะรอกายาลูกตาพี่เดียร้องกายาย่านาคุยเรลูกตัวมารีพี่เดียร้องจะนั่งว่าย่านาลูกตัวมารีว่าแล้วลูกตัวมาลีบายูเนียนลูกเอามาสิเดียอันนี้เอากาเป้จันทร์รู้ว่าตั้มกาพูดแล้วชิคามาโรสีเดเซมิมาสีเดตั้มกาสีเดคุณก็เชื่อมาบิโอลูดีอาร์อาร์โรนัสมาริมาโรมาสีเดบ่ตั้มกาสีเดบ่เนาะถ้าไม่เจอเนี่ยฮาริยาโรจันทร์รู้ว่าตั้มกาลูตรงไหนจันทร์รู้มีมาในงานมาอากงตบงรูเทนี่เราเนาะตั้มกาสูยันเจ้าถามบ่เนาะไอ้ที่ฮาริเดป่าเรานี่มีมีเนี่ยจันทร์รู้คือตั้มกาพูดไปจะสาวยันนี่ว่าเรื่องลูกพี่อบิเมลูจันทร์รู้ไอ้ตั้มกาเนี่ยปัตเตบียัดดีมัวป่วนเล่นมีนตัวส่วนเนี่ยมาแม่ยันไหนมีล่ะอันนั้นผู้เอกเกินโลบีล่ะส่วนไม่เกินโลเดียวแต่พี่พี่เราจีนอยู่อะมาบ่โอเคจังเราคู่ลีลีน่าจะมาพี่พี่จังไม่ตัวหรอกที่นั่นมีลูกตาดีบ่น่าตรงละชาวละส่วนพี่เราตัววิตรู้มีสิ่งมาพี่มีนะตัวจ้าให้บาบีนี่เดี๋ยวจ้าบีตรงละพี่ลูกสิเออสั้นหูลูกเต็งวันนั้นสั้นแค่พี่เดียวชาวละพี่เออวันนั้นเดียววันนั้นพี่เดียวตัวโตเลยตัวเดียววันนั้นเสียกำนาตัวตรงนี้เลยดูยีบอ่ะเนาะมองคู่เราไปแล้วมองเช่นนี้ไปเลยมันดีนะท้องสลีสังกาจอมเนี่ยตุยเรื่องการละกันเราดูยีตรงนี้จอมลีอ่ะลูกเบี้ยวจ้าเลยตรงนั้นเป็นเดียร์ลูกเบี้ยวเลยลูกแต่ไม่เสร็จอ่ะตรงนั้นเป็นเดียร์ลูกเบี้ยวเลยลูกแต่ไม่เสร็จอ่ะจ้าบีลูกมีอะไรบ้างเนาะถ้าเรียกหาโซลูชันลูกต้องมาอู่เดียวแล้วต้องลงจ้าลีเนี่ยถ้ากษัตริย์ตัวเราบ่ชาวนาเป็นเดียร์วันวันนั้นพี่เราไม่ได้วันนั้นไม่ไปเชียงအပေးချင်တော့သူတို့သုံးလပြင်တရက်ပြုတ်သုံးလပြင်တရက်ပြုတ်မြန်မာနိုင်ငံမှာအဲ့လိုမျိုးဖြစ်နေတဲ့လူဘယ်လောက်ရှိနေပြီလဲပေါ့ဝန်ထမ်းတွေတော့အခြေအတွက်ဘယ်လောက်ရှိလဲဆိုတာကိုကျမတို့ကသိနေဖို့လိုတယ်ဒါအစိုးရရဲ့ရန်တရာအောက်ကဝန်ထမ်းတွေပေါ့နော်နိုင်ငံဝန်ထမ်းတွေပါဟုတ်ကဲ့ပါရှင်ကျွန်တော်တစ်ချက်လောက်ပဲဖြည့်ပြောမယ်ပေါ့နော်ကိုတို့ကရေနံမြေလုံသမားတမကမှာနေစားတွေရှိတယ်ပေါ့အဲ့တော့ရေနံမြေလုံသမားတမကဒီဟိုဟာတမကဝင်နေတော်တော်များများကဒါအစိုးရဝန်ထမ်းတွေပေါ့အစိုးရဝန်ထမ်းတွေအဲ့တော့ကျွန်တော်တို့အခြေခံပညာရောအစိမ့်ပညာမှာရောအစိုးရဝန်ထမ်းနေစားလာပေးတယ်ရှိတယ်။အဲ့ဒီနေစားလာပေးတယ်အေးရအခုဆိုရင်၄နှစ်ကျော်၅နှစ်လောက်ဖြစ်သွားပြီ။အဲ့တော့ခုနကပြောသလိုအလုံသမားဥပဒေကိုချိုးဖောက်တယ်။ချိုးဖောက်တယ်။ဝင်ကြီးဌာနကချိုးဖောက်တယ်။ဘာဖြစ်လို့လဲဆိုတော့ခုနကလိုအစမ်းကတနှစ်ထားတယ်။တနှစ်ပြည့်တယ်နော်။တနှစ်ပြည့်လေဟို6လပဲပြောတနှစ်ပဲပြောပြည့်သားသွားတယ်။ခုတည်းကအမြဲတမ်းဝန်ထမ်းမဖြစ်သေးဘူး။နော်။အမြဲတမ်းဝန်ထမ်းမဖြစ်သေးဘူး။အဲ့တော့အဲ့ဒီအခါကျတော့သူတို့ဒီ4800ပဲ4800ပဲရတယ်ဒါပေမဲ့အဲ့ဒီမှာရုံးပည့်ရက်တွေကိုနှုတ်လိုက်တဲ့အခါမှာသူတို့ရဲ့လစာဘလို့မှကိုရက်ဒီလို့မရအမှန်တကယ်လိုအပ်ချက်ကြောင့်အခြေခံပညာမှာခန့်ထားတယ်စခန့်ခြင်းတော့4200ကျော်ရှိတယ်အခု3000
จจ่อๆแล้วไปชื่อเลยบ่ถั่วกงยาอยู่บ่มาคันไหนเนาะถั่วกงยาอันนั้นเนี่ยปัดไปเราหลุดออกมาแล้วซุยนี่ดิวินิจฉัยฐานะก็เลยปีกระเด25ปีเนี่ยเราวินิจฉัยฐานะตาวินชื่อดิเปียวินิจฉัยฐานะตาวินชื่อในตัวนี้ซุยนี่จ๋าเลยซุยนี่จ๋าในคามาล้อล้อเสอภิไม่ถั่วไหนดีบ่ยะละโหอภิถั่วไหนอ๋อเนาะเราจู้ซ่าเนี่ยบ่ตะแกมามาดีเมียนมาနိုင်ငံมาชื่อดิคุณน่ะก็รู้อซูอ่ะวินนั้นเนี่ยมาแล้วณีซาอลุตมะฤทธิ์นี่ดิอะห่านี่อ่ะ2เนี่ยชี้นี่พี่3 4เนี่ยผิดนี่พี่ด่าดิอเมรันวินนั้นบาผิดลูไม่คันไหนดีล่ะเนาะเออดิดิจม้ารู้ดิอซูยะวินดันดิมาสุรุษิงดิรู้ยังมั้ยเสียคุณน่ะเปียวดิณีซาลาไปอลุตมะฤทธิ์ดิถ้าวินญีฐานะไหนมาชื่อบาได้วินญีฐานะมาชื่อเสียไอ้ลูกฤาอุ้มมาไดรเวอร์นี่ซาไปแล้วไอ้ตันชินนี่ด่าอกงลงบ่เนาะโหอาลงด่าอซูยะเยวินดันจี้ฤาด้วยขั่นวินชื่อเดวินดันนี่ชื่อเดฐานะด้วยแลขั่นวินชื่อเดวินดันนี่ชื่อเดฐานะอเส้นไลท์ดิชื่อจ๋าเลยบ่เนาะโหไอ้มาจรเราด่าอคูโหตลอดเลยอ่ะมาดิอมยากวายพี่รอเวบันลูหมุลูโหขณะนี้ยัดตัวได้အခွင့်ထူးခံတစ်ခုရှိရပေါ့နော်ဒါလုတ်သက်အတိုင်းတာတစ်ခုထိရှိလာတဲ့ဝန်ထမ်းကြီးတွေကိုဒါနိုင်ငံသားအနေကားသွင်းတင်သွင်းခွင့်ပေးမယ်ဆိုတော့ဒီအစိုးရတရက်တာဝန်ယူထားတဲ့အချိန်မှာဒီအစိုးရရဲ့ရန်တရားကိုထောက်ပံ့ပေးနေတဲ့ဝန်ထမ်းတွေကိုဝန်ထမ်းတွေရဲ့ဒီ farewell ပေါ့နော်ဒီကောင်းမွန်မှုကိုမှဟိုတည်တည်ဆဲဆဲစဉ်းစားပြီးတော့မလုပ်နိုင်ဘူးလားပေါ့နော်ဆီယမအနေနဲ့ရောဒီ fringe benefit လို့ခေါ်တဲ့ဒီအပိုခန်းစားခွင့်ပေါ့နော်လစာအပြင်အပိုခန်းစားခွင့်ဒါစေဝါကူတာခွင့်ဒီအာမခံချက်ရှိဖို့ပေါ့နော်နောက်တစ်ခုဆရာမပြောသလိုဒီ maternity leave တို့ဒီကိုဝင်ဆောင်ခွင့်တို့နောက်မိဖွားခွင့်ပေါ့နော်ဒီအရာမျိုးတွေနောက်ပြည့်ခါကြဒီပင်စင်လစာဒါတွေဟာကျွန်တော်တို့ဒီကြည့်ကြည့်လိုက်မယ်ဆိုလို့ရှိရင်အစိုးရဝန်ထမ်းမှာပို့ပြီးတော့ရတာရှိပါတယ်အဲ့တော့ဆရာတို့ဆရာမတို့ဒီဥပဒေမှာဘယ်လိုပြဋ္ဌာန်းထားတယ်ဆိုတာကိုဆရာမကဆွေးနွေးပြီးတော့ဒီအစိုးရဝန်ထမ်းတွေမှာလက်ရှိမှာဘယ်လိုဖြစ်နေလဲဆိုတာကိုဆရာဆွေးနွေးပြပါနော်အဲ့တော့ဆရာမကအရင်ဥပဒေအကြောင်းဆွေးနွေးပြပါအောင်ဒီ fringe benefit ပေါ့ဒီ fringe benefit နဲ့ဒီအပိုခံစားခွင့်နဲ့ပတ်သက်တဲ့ကိစ္စရဲ့အသေးလေးကိုဥပဒေမှာဘယ်လိုပြဋ္ဌာန်းထားတာရှိပါလဲဟုတ်ဒီအနေသုံးလောက်ခလာစာပြဋ္ဌာန်းပြီးရဲ့နောက်မှာပေါ့နော်ဒီမပြဋ္ဌာန်းခံတဲ့ဒီတိုင်းမှာပဲအလုပ်သမားဥပဒေမှာဘာပါလဲဆိုလို့ရှိရင်ဟိုတာလွန်ကောင်းမွန်တဲ့အခွင့်အရေးကိုတောင်းဆိုလို့ရတယ်ဥပမာထမင်းကျွေးဖို့ဟိုဟာသူထမင်းနေ့လယ်ထမင်းကျွေးရမယ်လို့သူကအတိအကျမပါဘူးကျွေးမယ်ဆိုကျွေးလို့ရတယ်လူဦးရေတရာကျော်ရင်စေခံထားမယ်ဒါမျိုးတွေပေါ့နော်အဲ့တော့ဟိုဝဲဖဲနဲ့ပတ်သက်လာလို့တောင်းရပြီဆိုလို့ရှိရင်ဝန်ထမ်းတွေအစိုးရဝန်ထမ်းတွေဘက်မှာလဲကိုဋ္ဌာဏအကြောင်းကိုအသိဆုံးမယ်လေနော်ကိုဋ္ဌာဏကအပြင်ဝင်ငွေဘယ်လောက်ရနိုင်လဲကိုဒီဒီပေါ်မှာပေါ့ဟိုခန်းစားခွင့်ဘယ်လိုတောင်းလို့ရလဲဒါရေးလို့ရတာလုံးလို့ရတာပဲခုနကပြောတဲ့ policy ပဲပေါ့အဓိကအဲ့ policy ကခက်တာကဟိုတကယ်ကျင့်သုံးတဲ့ဒီ policy ကြောင့်ခန်းစားရတဲ့သူတွေမပါဘဲနဲ့ကိုကကိုထိုင်ပြီးရောပေါ့နော်ဒီလိုပေးလိုက်ရင်တော့ဒီလူတွေအတွက်ကတော့ကောင်းသွားမှာပဲဆိုတော့ policy မျိုးကကျမတို့လည်းတသက်လုံးပဲခံလာရဲအခုချိန်ထိလည်းခံနေရအောင်ပဲပေါ့နော်ခုန policy တွေရေးဆွဲကြမယ်ဆိုရင်ပါဝင်ပတ်သက်သူများအကုန်လုံးပါဝင်လို့ရတယ်ဒါမှကျမတို့တွေကဘာလို့ချင်းလဲဆိုတော့ပြောမှသူကောင်းလို့ချင်းနေတာဟုတ်ချင်မှာဟုတ်မှာပေါ့ဆိုလို့ချင်းတာဒါသည်ဟိုအစိုးရရဲ့နောက်ဆုံးတဲ့နေမှာပေါ့နော်ဟိုထုတ်လာခဲ့တဲ့ဟိုအရှိအစင်ဆက်ကလုံးလာခဲ့တဲ့မလုံးမျိုးလားပေါ့နော်ဥပဒေမှာကခုနလိုမျိုးညှိလို့ရတယ်ပေးလို့ရတယ်ဘာလို့လို့ရတယ်ကျမခုနရှင်းပြတယ်လို့မျိုးလေအဲကိုဝင်ဆောင်မိခင်တွေအတွက်ဘလို့ဘာအတွက်ဘလို့ဆိုတာဥပဒေမှာအကုန်လုံးပြည့်ပြည့်စုံစုံပြဋ္ဌာန်းတာမကောင်းတော့လေပေါ့ကျမတို့ရဲ့အလုပ်သမားဥပဒေကအရင်ကောင်းရတယ်လို့မဟုတ်ပေမဲ့လေမကောင်းတဲ့ထဲကမှအကာအကွယ်ပေးရတာရှိတယ်ရပိုင်ခွင့်ရှင်ရှိအဲ့ဒါလေးကိုတောင်ကျမတို့မရအောင်ဟိုအရင်လောကပြောတယ်လေအဲမြန်မာနိုင်ငံမှာလွတ်လပ်စွာတင်မင်းဖွဲ့စည်းကုန်အပြည့်ရပြီတကယ်ရပြီလားဆရာတို့အတည်ဆုံးမယ်တမကဖွဲ့ရင်ဆရာတို့အထက်အရာရှိဆရာတို့ဘာလုပ်လဲအဲ့လိုမျိုးလုပ်တယ်ဆိုရင်ဒါတမကဖွဲ့တာလွတ်လပ်စွာတင်မင်းဖွဲ့စည်းကုန်လုံးဝမဟုတ်တော့ဘူးဖွဲ့နေတဲ့လူအကာအကွယ်ပေးရတော့မယ်အဲ့လိုအကာအကွယ်ပေးတဲ့ဥပဒေဆက်ပြဋ္ဌာန်းပေးရမှာမပြဋ္ဌာန်းဘူးရပ်ပစ်လိုက်တယ်ဒါမျိုးတွေပေါ့ပြီးလို့ရှိရင်ခုနပြောတဲ့ဒီကိုဝင်ဆောင်လာပြီကိုဝင်ဆောင်တွေဖြစ်လာပြီပေါ့နော်ဝန်ထမ်းတွေတွားရလာရမြင်နေရတယ်ဖယ်ရီပေးထားသလားဒါကြံကုန်မှာဆိုတာပြောရတော့မယ်လေကိုဝင်ဆောင်မိခင်နေတိုးကြိတ်ပြီးတော့သွားနေရတယ်ဖယ်တီပေးထားလားမပေးထားဘူးဒါဒီဌာနကလုပ်ပေးရတော့မယ်ပေးမယ် policy ကောင်းကောင်းချမယ်ဆိုချလို့ရတဲ့အနေအထားအများကြီးရှိပါတယ်တိုင်းပြည်စင်းရဲလို့ဆိုပြီးတော့ဟိုပြောနေလို့မရတော့ဘူးကျွန်တော်တို့အတူတူယုံထားရတော့မယ်လေဒီအချိန်မှာဘယ်ခန္ဓာကနေခန္ဓာရက်ပြီးတော့ဘယ်ခန္ဓာကနေတက်မလဲဘယ်ခန္ဓာကမတရားကြီးယူထားပြီးဘယ်ခန္ဓာတွေကနေပြီးတော့ဟိုတစ်စက်မှမရတဲ့အနေအထားဖြစ်နေလဲပေါ့အတူတူဝိုင်းထိုင်ပြီးတော့ဟိုများနေတဲ့ခန္ဓာဟိုဌာနကတော့ဘလောက်လျှော့ပြီးတော့လုံရတဲ့ခန္ဓာဘလို့ဖြစ်မလဲဆိုတာတိုင်းပြည်ချစ်စိတ်တကယ်ရှိရတိုင်းပြည်ကိုတကယ်တိုးတက်ချင်လို့အစိုးရဖွင့်နေဆိုလို့ရှင်ဒါလောက်ကတော့တိတ်မခက်ခဲဘူးတိတ်မခက်ခဲဘူး
ดีแม่ลุงมิวเนี่ยดีลุงมิวตาลุงน้องงานเนี่ยกูจะมาลุงเมื่อเสียใจแล้วมึงเมื่อเทปกูจะมาลุงเส้นนี้สาวนี่มาแล้วก็ดีสุยาไปจะมาลุงเส้นเมื่อไปปั๊บลุงจะมาลุงมา process กันมาปีเดียวเลยตู้เส้นตัวมาด่าเลยจะมาลุงยาเป็นคนเนี่ยเสียยามิดาปีเดียวมีนี่บีบีวันนั้นมีนี่บีบีจะมาลุงเลี้ยงกูทำมูบีเมื่อเทปกันยามาลุงเราถ้าเราดีใจมาจะมาเปลี่ยวใจเนี่ยไปหมดเนาะโอ้เอ้อเลยที่ลูกตะคุมาที่วันนั้นก็เปลี่ยวบุสุราปนเนาะตัวเย่ที่ motivation ที่ลูกชินใจเปลี่ยว job satisfaction ลูกคนแรกที่ลูกปอมาจีน่ะนี่เด็กใส่ปนเนาะถ้าเรื่องชีวิตเลยจะมาคุณอาเมียเด็กที่ล่าสัตว์จีนปูขันสาวกันนี่สุราถ้าลูกตะมาดีกูลูกชินใจปูวิ่งเอาพี่อังลูกไปเด็กนะอินสันเด็กไม่ลงนี่พี่ป่าเลยเอ้อเสียรู้ดีสุยาวันนั้นดีมาดิลูอินซันเดฟดีปอนะมันลงนี่กางกางเสียละพี่ว่าน่าจะคู่กันจังหวะโอ้เมฆงูเชิงจังหูลูกปอนะเมฆงูจะขายได้สบายไหมไล่ไหมดีตุ้มยานั่งยามาสูรุ่ยเช่นถ้าลูกตัวมาดีสุยาวันนั้นนี่แบบดี motivation and job satisfaction นะพัฒน์พี่ว่าดี evaluation ปอนะดีว่าดีสุดท้ายนี่ก้าวเลยเสียตัวเอลูมีว่าโอ้บัวมาด้วยจงสิบุลาปอนะเสียอะไรพี่จีบีว่าจูเช่นเช่นพี่ยานะดูพี่ยานะบ้ามันไม่สิตามยามาในงานมาอารมณ์ตัวมาดีด้วยแบบพี่พี่สู้อ่ะวันนั้นดีด้วยแบบพี่พี่แม่เล่าสุราบ้ามาไม่ใช่แม่เล่าสุราบ้ามาไม่ใช่คุณก็ดีว่าบอกเสียมาพิจารณาเนาะฉะนั้นเราดีชีกันปีนี้ว่าบ้าเนี่ยดียามาในงานมาใช่เดียววันนั้นนี่วันนั้นนี่เนี่ยตุ้มยานในงานวันนั้นนี่เป็นสิ่งที่ตุ้มยานในงานวันนั้นนี่อะลาซาอับยิ่งมามาลาซาเรียนนี่พี่ว่าสู้ราชีเป็นสิ่งอยู่ตัวลูกเสียงได้ขั้นสิ่งเดียวตู้เป็นสิ่งอยู่ตัวเป็นเอเชียนเชียนตู้ลูกเสียงเนี่ยตู้วาดนาบาร์เออลูกว่าสาภาทาไปพี่พี่ตัวเราตู้เอเชียนเชียนแต่เราแต่ด้านเนี่ยมีด้านตู้สาวหนีหูโอ้มาเจ้ามาจ่าไปเนี่ยสาวยังไงเนี่ยด้านตู้ยังไงเนี่ยฉะนั้นหูชาวยูเกิลูเนาะออสซีลูอเมริกาลูมาเบลูอาเซียนไหนงั้นเนี่ยเป็นเชียนเบลอะแล้วที่เป็นมาชีเดียสู้เอาเวนันเนี่ยเป็นสิ่งอยู่บิดวายเองไอ้มาเบลเนี่ยช่วยได้เลยพี่ดีเลยพี่เนาะโอ้เช่นเช่นเลยบ่ายูยูเลยด้วยจีนยูยูเลยบ่าไปอ่ะอดีตก็อ่ะเนาะที่นายงานวันนั้นนี่พี่วิ่งเปลี่ยนเลยบุเนาะลงจงเสียชาบุฮัลโหลลงงานวันอันนี้กินเช่นยี่เนี่ยเนาะบอกว่าฉันมีเปลี่ยนชีวิตอีซีซีลงไหนบุส่วนนายงานวันนั้นนี่ด้วยพี่วิ่งเปลี่ยนเลยมหาวิวาสีมังงินสบิเยสวยนี่เลยสาวยันนี่เลยรู้เปลี่ยนอะไรฮะก็เอากางวันนั้นนี่บ้ามาไม่ได้อยู่อ่ะเนาะบูฮาระที่ยากกองเทพพอวิสุลุสีบ้าลูกบ้าเอาชาบยาลีใจเดียหาดูใจเดียวไม่ใจเดียหาดูไม่ใจเดียวไม่หนีลุยอะไรหนีไหมเดียวเนี่ยเดียวตาฮาซาดาเอ็นยามันยาสุวานเนี่ยว่าสุวานเนี่ยเวเนลูชินเนี่ยลูดมาตาฮาซาดาเชนเลชาวดาบยาเลเซดาเอริลูดาสองยี่เมื่อส่วนทีนั่งมาดูแต่สิอาจารย์บ้ามาไม่ชิวเซียนอารมณ์มาเนี่ยไอเซียนเร่ฮาวเซียนบาร์เร่สุเรอจังบยาเจการอจันนโรรู้ว่ารอดาวเอริเอตุ้มยามูจันนโรว่าเล่มขันยิ่งฮอบีเซียนเบียนิสับยี่มาเลยบ่เนาะเปลี่ยนได้เมียได้เท่าเปลี่ยนมั้ยลงเต็นลงไทยเท่าลงอ่ะมั้ยไอ้นี่ลงมาตาเลยเราနိုင်ငံဝင်နှန်းလဲကောင်းမယ်နိုင်ငံဝင်နှန်းကောင်းမယ်ဆိုလို့ရှိရင်နိုင်ငံရဲ့အစိုးရရန်တရားတစ်ခုကလက်ပတ်မှုအားကောင်းလာဒါဆိုရင်ဒီနိုင်ငံရဲ့ဖွံ့ဖြိုးတိုးတက်မှုကမြင့်လာမှာပေါ့တပိုင်းကတစ်ဖက်ကလည်းအလုံသမားတွေရဲ့ဝန်ကျင်ကောင်းမွန်အောင်ဆောင်ရွက်ပေးမယ်ဆိုရင်အလုံသမားတွေရဲ့လုပ်ငန်းဝင်စိတ်ချမယ်ခုနကလိုအိုဘာတိုင်းရေးတွေယူတီရေးတွေရမယ်အဲ့လူတွေစီစဉ်ဆောင်ရွက်ပေးလို့အလုံသမားတွေရဲ့လူမှုဘဝဖွံ့ဖြိုးတိုးတက်လာမယ်ဆိုလို့ရှိရင်အလုံရှင်တွေအကျိုးဖြစ်လာမှာအလုံသမားကောင်းရင်အလုံရှင်ကောင်းလာမှာပဲကောင်းမွန်တဲ့ရည်မြည်ဒေသအခမ်းရှိရတာနဲ့ဒါကိုဆောင်ရွက်နေတဲ့နေရာမှာအပြထမ်းထားတဲ့ဥပဒေတွေကမထွက်ဘူးလားဆိုတော့ဥပဒေတွေထွက်တယ်အဲ့ဥပဒေတွေရဲ့နောက်မှာနီးဥပဒေတွေထွက်မလားနောက်ခုကျွန်တော်တို့ပြောဆိုနေတဲ့တောင်းဆိုနေတာတွေဒီဥပဒေကိုကြော်ပြီးတောင်းတာမဟုတ်လက်ရှိရှိတဲ့လက်ရှိပြထမ်းထားတဲ့ဥပဒေပါနော်မွေးရပါဥပဒေပါကျွန်တော်တို့ပညာရေးဆိုအခြေခံပညာအမျိုးသားပညာရေးဥပဒေရှိတယ်အဲ့အမျိုးသားပညာရေးဥပဒေရဲ့နောက်မှာထွက်လာတဲ့အခြေခံပညာရေးဥပဒေရှိတယ်နီးဥပဒေတော့မထွက်သေးဘူးအဲ့ဒီဥပဒေပါအခွင့်အရေးကိုပဲတောင်းတာကြိုတောင်းပို့တောင်းတာတခုမှမရှိအဲ့ဒါဒီဟိုပြုပြင်ပြောင်းလဲဖို့လည်းလိုတယ်ပြုပြင်ပြောင်းလဲမှုလုပ်နေပေမဲ့လို့လက်ရှိပြုပြင်ပြောင်းလဲမှုဥပဒေသည်အပြည့်အဝနိုင်ငံသားရဲ့အခွင့်အရေးကိုမရသေးပါဘူးဟုတ်ကဲ့ပါရှင်ခုလိုဒီဝန်ထမ်းတွေရဲ့ဒီပေါ့နော်ဒီကြပိုင်ခွင့်နဲ့လုတ်ပိုင်ခွင့်နဲ့ရှိရလားမရှိဘူးလားဒီအလုတ်သမားအခွင့်အရေးအပြည့်အဝကိုဒီအစိုးရဝန်ထမ်းတွေကရနိုင်ရလားဆိုတဲ့ဥစ္စာကိုပါဝင်ဆွေးနွေးပေးတဲ့ဆရာဦးမင်းမင်းထုတ်ကိုရောဆရာမဒေါ်မင်းမျိုးအေးကိုရောကျေးဇူးအများကြီးတင်ပါတယ်ရှင်ဟုတ်ကဲ့ပါရှင်ကျမတို့ဒီမင်းစမ TV ကနေထုတ်လွှင့်နေတဲ့နေစာတူကအစီအစဉ်မှာပါဝင်ဆွေးနွေးပေးကြတဲ့ဆရာနဲ့ဆရာမကိုကျေးဇူးအများကြီးတင်ပါတယ်ကျမတို့နောက်အစီအစဉ်တွေမှာဘလူခေါင်းစဉ်တွေနဲ့ဆွေးနွေးကြမယ်ဆိုတာကိုစောင့်မျှော်ကြည့်ရှုကြဖို့ကျမကဖိတ်ခေါ်ချင်ပါတယ်ရှင်မင်္ဂလာရှိသောညနေခင်းဖြစ်ပါစေ We'll be right back.